ܕܘܠܗ ܫܝܢܘ. ܒܣܝܡܐ ܪܒܐ. ܐܪܚܐ ܡܘܚܒ̈ܐ، ܩܒܘܠܘܟܘܢ ܝܘܚ ܪܒܐ ܒܫܝܢܐ ܓܘ ܕܐܗܐ ܪܡܫܐ، ܪܡܫܐ ܕܬܦܩܬܐ ܕܓܘܢܩܐ ܘܚܡܬܐ ܐܬܘܪܝܬܐ ܒܥܘܕܠܐ. ܕܘܙܘܬܐ ܐܗܐ ܚܘܪܙܐ ܡܘܪܝܙܐ ܝܘܚ ܩܬܘܟܘܢ ܩܕ ܬܦܩܝ ܓܘܢܩܢ ܘܚܡܬܢ ܒܥܘܕܠܐ ܘܠܐ ܐܙܠܝ ܢܦܠܝ ܕܘܓܢܐ ܐܚܪܢܐ ܠܐ ܝܕܥܚ ܐܝܟܐ ܝܢܐ ܒܪܚܫܐ. ܗܪ ܕܗܝ ܥܕܢܬܐ ܒܥܝܢ ܡܕܥܢܘܟܘܢ ܩܕ ܗܘ ܕܐܝܬ ܠܗ ܚܕ ܒܪܬܐ ܘܗܘܝܬܐ ܝܠܗ ܝܘܩܪܐ ܠܩܕܠܗ، ܗܝܟ ܚܕ ܠܐ ܝܠܗ ܒܐܬܝܐ ܛܠܒ ܠܗ، ܡܨܝ ܫܕܪܝ ܠܗ ܠܐܟܐ، ܒܠܟܐ ܩܣܡܬܗ ܦܬܚܐ ܘܓܘܪܐ. ܝܢ ܗܘ ܕܐܝܬ ܠܗ ܒܪܘܢܐ ܨܘܢܐ، ܗܝܟ ܚܕ ܠܐ ܝܠܗ ܒܪܕܝܐ ܒܝܗ، ܐܘܦ ܐܢܝ ܡܨܝ ܫܕܪܝ ܠܗ ܠܐܟܐ، ܒܠܟܐ ܡܙܝܕܐ ܐܗܐ ܡܠܬܢ ܐܬܘܪܝܬܐ. ܒܣܝܡܐ، ܕܡܓܕ ܪܒܐ ܒܚܕܝܐ ܝܘܢ ܩܕ ܐܬܝܐ ܝܬܘܢ ܠܐܟܐ. ܗܪ ܕܗܝ ܥܕܢܬܐ ܒܥܝܢ ܡܕܥܢܘܟܘܢ ܩܕ ܐܝܬܠܢ ܪܒܐ ܦܫܟܫ̈ܐ ܛܝܡܢ̈ܐ ܩܐ ܕܐܢܝ ܩܪܡܢ̈ܐ. ܐܝܬܠܢ ܣܦܪ̈ܐ ܠܐܬܪ̈ܘܬܐ، ܐܝܬܠܢ ܐܛܢܒܝܠ̈ܐ ܝܗܒܚ ܩܐ ܕܐܢܝ ܩܪܡܢ̈ܐ ܘܐܝܬܠܢ ܡܢܕܝܢ̈ܐ ܕܒܬܘ̈ܬܐ ܝܗܒܚ ܩܬܝܗܝ. ܚܘܪܙܐ ܕܐܕܝܘܡ ܗܠܒܬ ܒܚܒܫܐ ܝܠܗ ܠܬܠܬܐ ܓܘܢܩ̈ܐ ܐܬܝܐ ܝܢܐ ܡܢ ܡܕܝܢܬ̈ܐ ܦܪ̈ܝܫܐ ܦܪ̈ܝܫܐ. ܒܣ ܒܬܪ ܚܕܟܡܐ ܒܬ ܬܦܩܚ ܒܝܗܝ. ܗܪ ܕܗܝ ܥܕܢܬܐ ܚܘܪܙܐ ܕܝܢ ܝܠܗ ܒܚܒܫܐ ܡܢ ܚܕ ܢܩܒܐ ܐܬܘܪܝܬܐ ܩܕ ܐܬܝܬܐ ܝܠܗ ܠܐܟܐ ܡܫܟܚܐ ܠܗ ܚܕ ܓܘܢܩܐ ܐܬܘܪܝܐ ܘܓܘܪܐ ܘܙܝܕܐ ܐܗܐ ܡܠܬܢ. ܩܡܘ ܠܐ؟ ܒܣ ܩܡ ܟܠ ܡܢܕܝ ܒܛܠܒܐ ܝܘܢ ܡܢܘܟܘܢ ܩܕ ܟܠܢ ܩܒܠܚ ܒܫܝܢܐ ܩܐ ܕܐܢܝ ܬܠܬܐ ܓܘܢܩ̈ܐ ܩܕ ܐܬܝܐ ܝܢܐ ܫܪܘܟܐ ܥܡܢ ܓܘ ܕܐܗܐ ܚܘܪܙܐ، ܚܙܚ ܩܣܡܬܐ ܕܡܢܝ ܒܗܘܝܐ ܐܗܐ ܚܡܬܐ. ܐܢ ܒܣܡܐ ܠܘܟܘܢ ܚܕ ܨܦܐ ܓܘܪܐ ܩܐ ܕܐܢܝ ܬܠܬܐ ܓܘܢܩ̈ܐ. ܕܡܓܕ، ܕܡܓܕ ܡܩܕܢ̈ܐ ܕܠܒܐ ܝܢܐ. ܡܢ ܟܠ ܬܘܢܝܬܐ ܐܬܝܐ ܝܢܐ ܠܐܟܐ ܩܐ ܓܘܪܝ. ܚܙܚ ܡܘ ܒܪܐ. ܪܡܫܘܟܘܢ ܛܒܐ ܓܘܢܩ̈ܐ، ܕܡܓܕ ܪܒܐ ܒܚܕܝܐ ܝܘܚ ܒܝܘܟܘܢ ܩܕ ܫܪܘܟܐ ܝܬܘܢ ܥܡܢ ܓܘ ܕܐܗܐ ܚܘܪܙܐ. ܦܨܠܐ ܠܐ ܝܠܗ ܝܕܥܢ ܓܚܟܐ ܝܬܘܢ، ܐܝܢܐ ܐܚܪܢܐ ܡܘ ܥܒܕܚ، ܐܝܐ ܒܪܝܬ ܐܠܗܐ ܝܠܗ. ܗܠܒܬ ܩܡ ܟܠ ܡܢܕܝ ܒܩܪܚ ܡܢܝܗܝ ܒܘܩܪ̈ܐ، ܚܙܚ ܡܢܝ ܝܢܐ ܘܡܐܝܟܐ ܝܢܐ ܘܫܘܠܝܗܝ ܡܘ ܝܠܗ. ܓܘܢܩܐ ܩܕܡܝܐ، ܙܚܡܬ ܠܐ ܗܘܝܐ، ܡܨܝܬ ܡܕܥܬ ܠܗ ܓܢܘܟ ܩܐ ܦܪ̈ܓܢܐ ܡܝܩܪ̈ܐ؟ ܩܡܘ ܠܐ. ܐܢܐ ܫܡܝ ܝܠܗ ܝܘܣܦ ܥܙܪܝܐ ܡܢ ܡܕܝܢܬܐ ܕܣܢ ܦܪܢܣܝܣܟܘ. ܐܘ، ܣܢ ܦܪܢܣܝܣܟܘ. ܗܠܒܬ ܦܪ̈ܓܢܐ ܡܝܩܪ̈ܐ، ܟܠܘܟܘܢ ܝܕܥܝܬܘܢ ܡܢܕܝ ܣܢ ܦܪܢܣܝܣܟܘ ܝܠܗ ܚܕܐ ܡܕܝܢܬܐ ܪܒܐ ܪܒܐ ܫܦܝܪܬܐ. ܐܝܢܐ ܡܝܩܪܐ ܝܘܣܦ، ܒܥܝܢ ܝܕܥܢ ܩܡܘ ܠܝܬ ܗܘܐ ܒܢܬ̈ܐ ܓܘ ܣܢ ܦܪܢܣܝܣܟܘ ܩܕ ܐܬܝܐ ܫܪܘܟܐ ܥܡܢ ܓܘ ܕܐܗܐ ܚܘܪܙܐ؟ ܠܝܬ ܒܝܕܥܝܐ ܬܡܐ، ܠܝܬ ܦܪܫܐ، ܒܢܬ̈ܐ ܡܢ ܐܘܪܙܐ ܠܐ ܝܢܐ ܡܒܝܘܢܐ، ܡܢ ܬܦܘܬ ܠܐ ܒܝܕܥܝܐ. ܗܩܘܬܘ ܝܠܗ، ܗܩܘܬܘ ܝܠܗ، ܣܒܒ ܚܕܟܡܐ ܬܡܐ ܐܝܢܐ ܠܝܬ ܠܢ ܫܘܠܐ ܒܐܢܫ̈ܐ. ܡܝܩܪܐ ܝܘܣܦ، ܡܨܝܬ ܡܕܥܬ ܠܢ ܫܘܠܘܟ ܡܘܕܝ ܝܠܗ؟ ܐܢܐ ܠܐ ܦܠܚܢ. ܠܐ ܦܠܚܬ؟ ܠܐ. ܐܗܐ ܚܕ ܡܢܕܝ ܪܒܐ ܙܚܡܬ ܝܠܗ، ܒܣ ܕܐܟܝ ܒܥܝܬ ܚܡܬ ܠܗ ܐܝ ܢܩܒܐ ܓܘܪܬ ܠܗ ܒܩܠܡܐ ܕܪܝܫܘ؟ ܐܢܐ ܝܡܝ ܒܒܝ ܐܡܝܪܐ ܝܢܐ ܩܐ ܕܝܝ ܩܕ ܐܢܬ ܐܚܟܝ ܡܫܟܚ ܠܗ ܒܪܬܐ ܕܠܒܘܟ ܒܥܝܐ ܝܠܗ ܘܐܚܢܢ ܡܚܝܚ ܠܘܟ ܘܠܝܬ ܠܘܟ ܫܘܠܐ. ܐܗܐ ܚܕ ܡܢܕܝ ܥܓܒܢܐ ܝܠܗ ܐܢ ܓܘ ܕܐܗܐ ܐܬܪܐ ܚܙܚ ܐܒܗ̈ܐ ܕܚܬܢܐ ܚܡܝ ܠܗ ܟܠܬܐ. ܪܒܐ ܨܦܝܝ، ܡܝܩܪܐ ܝܘܣܦ، ܡܘܕܝ ܒܘܬ ܢܩܒܐ، ܕܐܟܝ ܕܡܚܘܒܐ ܗܘܝܐ ܫܪܟܐ ܠܘܟ ܚܝܘܟ؟ ܟܠ ܕܪ ܕܗܘܝܐ. ܝܥܢܝ ܠܐ ܬܚܡܘܢܐ؟ ܠܐ ܬܚܡܘܢܐ، ܟܠ ܕܪ ܕܗܘܝܐ ܐܢܐ ܪܙܝ. ܪܒܐ ܨܦܝܝ، ܒܣ ܐܢܬ ܡܒܝܘܢܐ ܪܒܐ ܣܢܝ ܒܓܘܪܬ. ܪܒܐ ܨܦܝܝ، ܗܕܝܐ ܒܬ ܐܙܠܚ ܠܓܘܢܩܐ ܕܬܪܝ، ܡܨܝܬ ܡܕܥܬ ܠܗ ܓܢܘܟ ܘܡܐܝܟܐ ܝܘܬ؟ ܫܡܝ ܠܙܪ ܚܡܘܠܐ، ܝܘܢ ܡܢ ܐܬܪܐ ܕܫܝܟܓܘ. All right. ܐܬܪܐ ܕܫܝܟܓܘ، ܚܢܝ ܡܓܠܪܐ، ܝܕܥܝܬܘܢ ܟܠܘܟܘܢ ܩܕ ܐܝܬܠܢ ܪܒܐ ܡܢ ܒܢܝ̈ ܐܘܡܬܢ ܟܐ ܚܝܝ ܬܡܐ. ܐܝܢܐ ܡܝܩܪܐ ܠܙܪ، ܒܥܝܢ ܝܕܥܢ ܓܘ ܫܝܟܓܘ ܐܝܬ ܪܒܐ ܚܡܬ̈ܐ، ܐܢܬ ܕܐܟܝ ܝܠܗ ܕܡܘܫܟܚܘܟ ܚܕ ܥܕܢܐ ܘܓܘܪܬ ܬܡܐ؟ ܕܘܙܘܬܐ ܡܝܩܪܐ ܫܝܢܘ، ܗܝܟ ܚܕ ܠܐ ܝܠܗ ܒܠܚܡܐ ܡܢܝ. ܠܐ ܝܠܗ، ܩܡܘ ܠܐ ܝܘܬ ܒܛܚܘܢ ܒܩܢܦܐ ܠܐ ܝܢܐ ܒܠܚܡܐ ܡܢܘܟ؟ ܪܒܐ ܨܦܝܝ، ܡܘܕܝ ܦܨܠܐ ܕܢܩܒܐ ܡܚܘܒܐ ܬܦܩܬ ܒܝܗ؟ ܒܠܐ، ܐܢܐ ܡܚܘܒܐ ܝܘܢ ܒܪܬܐ ܗܘܐ ܟܘܣܗ ܟܘܡܐ ܘܥܝܢܗ ܡܝܠܢ̈ܐ ܘܚܕܟܐ ܗܘܝܐ ܡܠܝܬܐ. ܩܡܘ ܒܥܝܬ ܠܗ ܡܠܝܬܐ ܚܕܟܐ؟ ܣܒܒ ܝܕܥܬ ܬܠܓܐ ܝܪܝܐ ܓܘ ܫܝܟܓܘ، ܓܩܪܬܐ ܒܬ ܗܘܝܐ، ܒܥܝܢ ܚܕ ܩܕ ܫܒܩܐ ܠܝ ܫܚܝܢܐ. ܗܩܘܬܘ ܝܠܗ. ܚܕ ܡܢܕܝ ܐܚܪܢܐ، ܡܝܩܪܐ ܠܙܪ، ܒܥܝܢ ܝܕܥܢ ܒܘܫ ܫܘܠܘܟ ܡܘܕܝ ܝܠܗ ܓܘ ܫܝܟܓܘ؟ ܒܠܐ ܐܢܐ ܠܐ ܦܠܚܢ، ܡܢ ܬܪܘܫܒܐ ܗܠ ܥܪܘܒܬܐ ܠܐ ܦܠܚܢ، ܐܚܟܝ ܝܘܡܢ̈ܐ ܕܫܒܬܐ ܦܠܚܢ. ܐܚܟܝ ܝܘܡܐ ܕܫܒܬܐ؟ ܒܥܝܚ ܝܕܥܚ ܐܗܐ ܡܘ ܫܘܠܐ ܝܠܗ ܝܘܡܐ ܕܫܒܬܐ ܩܕ ܟܠܢ ܦܠܚܚ ܡܢܗ. ܦܚܠܬܐ ܡܘ ܫܘܠܐ ܝܠܗ ܝܘܡܐ ܕܫܒܬܐ؟ ܐܚܪܢܐ ܒܝܕܥܬ ܓܢܘܟ ܐܝܬ ܪܒܐ ܣܘܪ̈ܝܐ ܓܘܪܝ ܓܘ ܫܝܟܓܘ. ܐܚܪܢܐ ܓܘ ܝܘܡܐ ܝܗܘܐ ܚܕ ܬܠܬܐ ܐܪܒܥܐ ܚܠܘܠܢ̈ܐ. ܪܒܐ ܕܘܙ. ܫܘܠܝ ܝܠܗ ܐܙܠܢ ܝܬܒܢ ܠܟܘܪܣܝ ܟܠܘ ܚܬܢܐ، ܫܩܠܢ 150 ܕܘܠܪ̈ܐ. ܓܘ ܬܪܝ ܚܠܘܠܢ̈ܐ ܐܢܐ 300 ܕܘܠܪ̈ܐ ܝܠܗ. ܚܕ ܫܘܠܐ ܪܒܐ ܣܘܕܢܐ ܝܠܗ. ܪܒܐ. ܒܣ ܐܢ ܗܕܟܐ ܝܠܗ ܡܝܩܪܐ ܠܙܪ، ܡܨܬ ܐܘܦ ܐܚܢܢ ܡܦܠܚܬ ܠܢ خد ܫܘܠܐ، ܐܘܦ ܐܚܢܢ ܚܕ ܬܪܝ ܚܠܘܠܢ̈ܐ ܐܚܪ̈ܢܐ ܕܒܩܚ ܠܢ 300 ܕܘܠܪ̈ܐ ܡܬܚ ܠܗܘܢ ܓܘ ܓܝܒܢ. ܓܪܓ ܕܥܒܕ ܦܢܕܢܐ، ܠܝܬ ܦܢܕܢܐ، ܠܐ ܥܙܝܙܝ، ܠܝܬ ܦܢܕܢܐ. ܪܒܐ ܨܦܝܝ. ܚܕ ܡܢܕܝ ܐܚܪܢܐ، ܐܕܝܐ ܒܬ ܬܦܩܚ ܒܓܘܢܩܐ ܕܬܠܬܐ، ܚܙܚ ܡܢܝ ܝܠܗ ܘܡܐܝܟܐ ܝܠܗ، ܡܨܬ ܡܕܥܬ ܠܗ ܓܢܘܟ ܙܚܡܬ ܠܐ ܗܘܝܐ. ܫܡܝ ܝܠܗ ܣܪܓܝܣ ܢܗܪܝ ܡܢ ܡܕܝܢܬܐ ܕܬܘܪܠܟ، number 1. ܣܪܓܝܣ ܢܗܪܝ ܡܢ ܡܕܝܢܬܐ ܕܬܘܪܠܟ. ܕܡܓܕ ܪܒܐ ܒܚܕܝܐ ܝܘܚ ܒܝܘܟ، ܐܚܟܝ ܐܢܬ ܡܘܪܝ ܒܢܝ̈ ܐܢܗܪ ܝܘܬ؟ ܠܐ، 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 ܠܐ. ܐܗܐ ܠܩܒܝ، ܠܩܒܝ. ܐܗܐ ܠܩܒܝ ܝܠܗ، ܪܒܐ ܨܦܝܝ. ܡܝܩܪܐ ܣܪܓܝܣ، ܐܚܢܢ ܒܥܝܚ ܝܕܥܚ ܐܢܬ ܫܘܠܘܟ ܡܘܕܝ ܝܠܗ ܓܘ ܡܕܝܢܬܐ ܕܬܘܪܠܟ؟ ܐܢܐ ܝܛܦܛܦܢ ܡܫܝܢܐ. ܦܚܠܬܐ، ܐܝܐ ܠܐ ܦܘܪܡܝܐ ܠܝ، ܡܘܕܝ ܥܒܕܬ؟ ܝܛܦܛܦܢ ܡܫܝܢܐ. ܝܥܢܝ ܡܘܕܝ؟ ܝܥܢܝ ܬܢܟܟܝ، ܬܢܟܟܝ. ܗܐ، ܐܘܐ ܚܕ ܫܘܠܐ ܪܒܐ ܣܘܕܢܐ ܝܠܗ. ܡܝܩܪܐ ܣܪܓܝܣ، ܒܥܝܢ ܝܕܥܢ ܡܘܕܝ ܦܨܠܐ ܕܢܩܒܐ ܡܚܘܒܐ ܝܘܬ ܬܦܩܬ ܒܝܗ ܘܫܪܟܐ ܓܘ ܚܝܘܬܘܟ؟ ܐܢܐ ܒܥܝܢ ܒܪܬܐ ܕܒܝܬܐ. ܒܪܬܐ ܕܒܝܬܐ. ܠܐ ܬܚܡܢܬ ܡܢ ܣܒܒ ܟܠ ܒܢܬ̈ܐ ܕܝܢ ܝܢܐ ܒܢܬ̈ܐ ܕܒܝܬܐ. ܠܒܘܟ ܗܘܐ ܪܗܬ ܡܢ ܕܐܗܐ ܐܘܪܚܐ. ܣܒܒ ܒܢܬ̈ܐ ܐܚܪ̈ܢܐ ܕܪܕܘܣܪ̈ܐ ܝܢܐ، ܕܪܕܘܣܪ̈ܐ. ܪܒܐ ܕܘܙ ܝܘܬ.